ກາບທັກທາຍ ສະຫວັດດີຄັບ ສະຫວັດດີ ແລະ ສະບາຍດີພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເດີ. ຍິນດີຕ້ອນຮັບທຸກໆຄົນເຂົ້າສູ່ຊ່ອງຢູທູບຂອງບ່າວຈິດບ້ານໂຄກອີກແລ້ວເນາະ. ທັກທາຍສະບາຍດີບັນຍາກາດຕອນເຊົ້າໆເນາະ, ເຊົ້າວັນໃໝ່ ເດືອນໃໝ່ ແລະກະປີໃໝ່ເນາະ ພີ່ນ້ອງເອີຍ. ອ້າວ ປີໃໝ່ນີ້ເນາະ ບ່າວຈິດກໍຈະຂໍອວຍພອນໃຫ້ທຸກໆຄົນເນາະ ທີ່ເຂົ້າມາຮັບຊົມຄລິບຂອງບ່າວຈິດຢູ່ ກໍຂໍໃຫ້ທຸກຄົນຢູ່ດີມີແຮງ ສຸຂະພາບຮ່າງກາຍແຂງແຮງເນາະ, ຄິດສິ່ງໃດກໍຂໍໃຫ້ໄດ້ສົມດັ່ງປາດຖະໜາເນາະ. ປີໃໝ່ເຂົ້າມາແລ້ວເນາະ ກໍຂໍໃຫ້ມີແຕ່ສິ່ງດີໆເຂົ້າມາໃນຊີວິດທຸກໆຄົນເລີຍເນາະ. ເອົາ ມື້ນີ້ບ່າວຈິດມີເລື່ອງລາວດີໆທີ່ຢາກຈະມານຳສະເໜີໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະ ພີ່ນ້ອງເອີຍ. ຊຶ່ງເລື່ອງລາວນີ້ບ່າວຈິດໄດ້ເບິ່ງແລ້ວກໍຮູ້ສຶກແບບວ່າປະທັບໃຈເນາະ. ຕ້ອງບອກກັນເລີຍວ່າມີແຄ່ທີ່ປະເທດໄທຊາດດຽວໃນໂລກເທົ່ານັ້ນເນາະ ທີ່ເຮັດແບບນີ້. ດຽວເຮົາໄປເບິ່ງໄປຊົມນຳກັນເນາະ ວ່າຈະເປັນແນວໃດ. ໃນເມື່ອຄືນທີ່ຜ່ານມານີ້ເອງເນາະ ພີ່ນ້ອງເອີຍ, ເປັນວັນສົ່ງທ້າຍປີເກົ່າຕ້ອນຮັບປີໃໝ່ເນາະ. ສົ່ງທ້າຍປີເກົ່າຕ້ອນຮັບປີໃໝ່ ເຮົາອາດຈະໄດ້ເຫັນພຸສວຍໆງາມໆເນາະ, ໄດ້ຍິນສຽງພຸ, ໄດ້ເຫັນພຸສວຍໆງາມໆ. ນອກຈາກຈະໄດ້ຍິນສຽງພຸແລ້ວ, ເຮົາຍັງໄດ້ຍິນສຽງປະຊາຊົນຂອງຄົນໄທ ໄດ້ຮ່ວມແຮງຮ່ວມໃຈກັນຂັບຮ້ອງເພງຊາດເນາະ ພີ່ນ້ອງເອີຍ, ແລ້ວກໍໄດ້ຢືນຕົງເນາະ, ຢືນຕົງເພື່ອສະດຸດີໃຫ້ກັບທະຫານກ້າທຸກໆທ່ານ ທຸກໆນາຍເລີຍເນາະ ພີ່ນ້ອງ. ອັນນີ້ກໍເປັນພາບແຫ່ງຄວາມປະທັບໃຈເນາະ, ບ່າວຈິດໄດ້ເບິ່ງແລ້ວກໍຮູ້ສຶກປະທັບໃຈ ແລະກໍຢາກຈະມານຳສະເໜີໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະ. ຕ້ອງບອກກັນເລີຍວ່າ ມີແຄ່ທີ່ປະເທດໄທທີ່ດຽວເທົ່ານັ້ນເນາະ ທີ່ມີພະລັງສາມັກຄີໄດ້ຮ່ວມແຮງຮ່ວມໃຈກັນຂະໜາດນີ້. ເນາະ ເພື່ອເປັນການບໍ່ເສຍເວລາ ດຽວເຮົາໄປເບິ່ງໄປຊົມນຳກັນເລີຍເນາະ ພີ່ນ້ອງເອີຍ. ແລະນີ້ຄືພາບບັນຍາກາດຂອງປະຊາຊົນຄົນໄທໄດ້ຮ່ວມແຮງຮ່ວມໃຈກັນເນາະ, ຢືນຕົງ ແລ້ວກໍຂັບຮ້ອງເພງຊາດເພື່ອສະດຸດີໃຫ້ກັບທະຫານກ້ານັ້ນເອງເນາະ ພີ່ນ້ອງ. ເຮົາມາເບິ່ງມາຊົມນຳກັນເລີຍເນາະ. ປະເທດໄທ ລວມເຊື້ອຊາດໄທ ເປັນປະຊາລັດ ຜັດໄທຂອງໄທທຸກສ່ວນ ຢູ່ດຳລົງຄົງໄວ້ໄດ້ທັງມວນ ດ້ວຍໄພລວດໝາຍ ລັກສາມັກຄີ ໄທນິລັກສະຫງົບ ແຕ່ເຖິງລົບໄມ່ຂາດ ເອກະລາດຈະໄມ່ໃຫ້ໃຜຂົມຂີ ສະຫຼະເລືອດທຸກຢ່າງເປັນຊາດທະເລ ທະເລີປະເທດຊາດໄທ ທະວີພິໄສ. ໂອ້ໂຫ ສຸດຍອດຈິງໆເນາະ. ແລະຍັງບໍ່ໄດ້ມີແຄ່ທີ່ດຽວເນາະ, ອັນນີ້ກໍຄືຢູ່ໜ້າເຂື່ອນຂຸນດ່ານປາການຊົນ ຢູ່ທີ່ຈັງຫວັດນະຄອນນາຍົກນັ້ນເອງນະ ພີ່ນ້ອງເອີຍ. ນີ້ທຸກຄົນ ປະຊາຊົນຄົນໄທເກືອບທົ່ວປະເທດເນາະ ໄດ້ຮ່ວມແຮງຮ່ວມໃຈກັນນະ ເປັນອັນໜຶ່ງອັນດຽວກັນ ພີ່ນ້ອງເອີຍ, ຮ່ວມກັນຢືນຕົງ ເພື່ອທີ່ຈະສະດຸດີໃຫ້ກັບທະຫານກ້ານັ້ນເອງນະ. ບ່າວຈິດໄດ້ມາເບິ່ງພາບບັນຍາກາດແບບນີ້ແລ້ວກໍຮູ້ສຶກແບບວ່າ ໂອ້ໂຫ ຫາເບິ່ງໄດ້ຍາກເນາະ, ຫາເບິ່ງໄດ້ຍາກພາບບັນຍາກາດແບບນີ້. ຕ້ອງມີແຄ່ທີ່ປະເທດໄທເທົ່ານັ້ນເນາະ ທີ່ແບບວ່າເຮົາຈະໄດ້ເຫັນພະລັງສາມັກຄີແບບນີ້ນະ ພີ່ນ້ອງເອີຍ. ທຸກຄົນຕ່າງຢືນນິ່ງເນາະ ຮ່ວມກັນຂັບຮ້ອງເພງຊາດ. ໂອ້ໂຫ ສຸດຍອດອີ່ຫຼີ. ແລະສະຖານທີ່ຕໍ່ມາກໍເປັນກະບີນະ ພີ່ນ້ອງເອີຍ, ຊາວກະບີ ແລະນັກທ່ອງທ່ຽວເນາະ ຮ້ອງເພງຊາດໃນວັນປີໃໝ່ນະ ພີ່ນ້ອງເອີຍ. ໂອ້ໂຫ ນີ້ພາບບັນຍາກາດ ບ່າວຈິດໄດ້ນຳຈາກຫຼາຍໆທີ່ມາໃຫ້ທຸກຄົນໄດ້ເບິ່ງໄດ້ຊົມເນາະ. ນີ້ກໍຈະເຫັນປະຊາຊົນຄົນໄທເນາະ ແລ້ວກໍມີນັກທ່ອງທ່ຽວຊາວຕ່າງຊາດ ພີ່ນ້ອງເອີຍ ໄດ້ຮ່ວມກັນຢືນຕົງ. ນີ້ຕ່າງຊາດຍັງຕະລຶງເນາະ. ໂອ້ໂຫ ໂອ້ ສຸດຍອດ. ເປັນການສະຫຼອງປີໃໝ່ທີ່ແບບວ່າມິຕິໃໝ່ເນາະ, ສະຫຼອງປີໃໝ່ດ້ວຍການຮ້ອງເພງຊາດນະ ພີ່ນ້ອງເອີຍ. ໂອ້ໂຫ. ແລະສະຖານທີ່ຕໍ່ມາເນາະ ກໍຈະເປັນຢູ່ທີ່ບຸລີລັມເນາະ. ອັນນີ້ກໍມີນັກຮ້ອງເບີຕົ້ນໆເລີຍເນາະ ພີ່ກ້ອງ ຫ້ວຍໄລ່ ໄດ້ນຳຮ້ອງເພງຊາດ. ດ້ວຍເທ ປະຊາຊົນຄົນໄທເນາະ ຮ່ວມກັນຂັບຮ້ອງເພງຊາດ ເພື່ອໃຫ້ກຽດທະຫານເນາະ ທີ່ໄດ້ປົກປ້ອງຮັກສາຂອງແຜ່ນດິນໄທ. ໂອ້ໂຫ ເປັນພາບທີ່ອົບອຸ່ນຫົວໃຈເນາະພີ່ນ້ອງເອີຍ. ໂອ້ ສຸດຍອດເລີຍ ຜູ້ຄົນຫຼາຍພັນຄົນເນາະ ຫຼາຍພັນຫຼາຍໝື່ນຄົນ. ໂອ້ໂຫ ເພງຊາດໄທດັງກຶກກ້ອງເນາະ ດັງກຶກກ້ອງທົ່ວປະເທດ. ແລະ ສະຖານທີ່ຕໍ່ມາເນາະ ກໍຈະເປັນຢູ່ວັດນະພີ່ນ້ອງເອີຍ. ນີ້ ນອກຈາກຈະສວດມົນຂ້າມປີແລ້ວເນາະ ກໍຍັງໄດ້ຮ້ອງເພງຊາດຂ້າມປີນະພີ່ນ້ອງເອີຍ. ໂຫ ສຸດຍອດເລີຍນີ້ເນາະ. ນີ້ຜູ້ຄົນຂັບຮ້ອງເພງຊາດ ແລ້ວກໍຢືນຕົງເນາະ. ໂອ້ໂຫ ເປັນພາບທີ່ບ່າວຈິດເຫັນແລ້ວກະຂົນລຸກເນາະພີ່ນ້ອງເອີຍ. ທຸກຄົນແບບວ່າຕ່າງຮ່ວມແຮງຮ່ວມໃຈກັນເນາະ ມີພະລັງສາມັກຄີທີ່ມະຫາສານເລີຍຄົນໄທ. ແລະ ສະຖານທີ່ຕໍ່ມາກໍຈະເປັນຫໍໂຫວດນັ້ນເອງເນາະ ຢູ່ທີ່ຈັງຫວັດຮ້ອຍເອັດເນາະພີ່ນ້ອງເອີຍ. ນີ້ຜູ້ຄົນນັບໝື່ນນັບແສນຄົນຢືນຕົງເນາະ ຢືນຕົງແລ້ວກະຂັບຮ້ອງເພງຊາດພ້ອມໆກັນ. ເພງຊາດໄທດັງກຶກກ້ອງໄປທົ່ວປະເທດໄທເລີຍ. ເປັນພາບບັນຍາກາດທີ່ອົບອຸ່ນຫົວໃຈ ແລະກະປະທັບໃຈເນາະ. ຊຶ່ງຕ້ອງບອກກ່ອນເລີຍວ່າພາບບັນຍາກາດແບບນີ້ຫາເບິ່ງໄດ້ຍາກເນາະ ຈາກຕ່າງປະເທດ ຕ້ອງທີ່ປະເທດໄທເທົ່ານັ້ນນະພີ່ນ້ອງເອີຍ. ໂອ້ ສຸດຍອດ. ໂຫ ສຸດຍອດເນາະພີ່ນ້ອງເອີຍ. ປະຊາຊົນຄົນໄທທົ່ວສາລະທິດເນາະ ທົ່ວປະເທດໄທໄດ້ຮ່ວມແຮງຮ່ວມໃຈກັນຢືນຕົງ ແລ້ວກະຂັບຮ້ອງເພງຊາດໄທເນາະ ດັງກຶກກ້ອງໄປທົ່ວປະເທດເນາະພີ່ນ້ອງເອີຍ. ຕ້ອງບອກກ່ອນເລີຍວ່າພາບບັນຍາກາດແບບນີ້ເນາະ ຕ້ອງມີໃຫ້ເຫັນແຄ່ທີ່ປະເທດໄທທີ່ດຽວເທົ່ານັ້ນເນາະ. ປະເທດອື່ນຍັງຫາເບິ່ງໄດ້ຍາກບັນຍາກາດແບບນີ້ເນາະ. ອັນນີ້ກໍຄືພະລັງຄວາມສາມັກຄີຂອງຄົນໄທເນາະ ຄວາມເປັນອັນໜຶ່ງອັນດຽວກັນເນາະພີ່ນ້ອງເອີຍ. ໂອ້ໂຫ ບ່າວຈິດໄດ້ເບິ່ງແລ້ວກະປະທັບໃຈເນາະ ສຸດຍອດເລີຍ. ເບິ່ງແລ້ວ ເບິ່ງໄປນຳແລ້ວກະຂົນລຸກເນາະ. ໂອ້ໂຫ ສຸດຍອດນະພີ່ນ້ອງເອີຍ. ອັນນີ້ກໍຄືພາບບັນຍາກາດແຫ່ງຄວາມປະທັບໃຈທີ່ບ່າວຈິດຢາກຈະມານຳສະເໜີໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະ. ນັ້ນກໍຄືພາບບັນຍາກາດຂອງປະຊາຊົນໄດ້ຂັບຮ້ອງເພງຊາດຢືນຕົງເພື່ອສະດຸດີໃຫ້ກັບທະຫານກ້າເນາະ ຜູ້ທີ່ເພິ່ນໄດ້ປົກປ້ອງອະທິປະໄຕຂອງໄທເນາະ ປົກປ້ອງແຜ່ນດິນໄທ ໃຫ້ປະຊາຊົນຄົນໄທແບບວ່າປອດໄພເນາະ. ອັນນີ້ກໍຄືສິ່ງທີ່ປະຊາຊົນຄົນໄທໄດ້ເຮັດ ແລະ ກໍປະຕິບັດໃນເມື່ອຄືນນີ້ເອງເນາະ ສົ່ງທ້າຍປີເກົ່າຕ້ອນຮັບປີໃໝ່ເນາະ. ອັນນີ້ບ່າວຈິດກໍນຳພາບບັນຍາກາດເນາະ ພະລັງສາມັກຄີຂອງຄົນໄທມາໃຫ້ທຸກຄົນໄດ້ເບິ່ງໄດ້ຊົມນຳກັນເນາະ. ຍັງມີອີກຫຼາຍໆທີ່ຫຼາຍໆບ່ອນແຮງທີ່ບ່າວຈິດຍັງບໍ່ໄດ້ເອົາມາໃຫ້ເບິ່ງເນາະ ກໍຈະມາໃຫ້ເບິ່ງປະມານນີ້ເນາະພີ່ນ້ອງເອີຍ. ເນາະ ກໍຈະເປັນປະມານນີ້ເນາະ ກໍຈະມີປະມານນີ້. ສຳລັບຄລິບວິດີໂອນີ້ ບ່າວຈິດກໍນຳພາບບັນຍາກາດແຫ່ງຄວາມປະທັບໃຈມາໃຫ້ທຸກຄົນໄດ້ເບິ່ງໄດ້ຊົມເນາະ. ຝຣັ່ງເຫັນຝຣັ່ງຍັງອຶ້ງເນາະ ອຶ້ງໃນພະລັງຄວາມສາມັກຄີຂອງຄົນໄທເນາະພີ່ນ້ອງ. ບ່າວຈິດຂໍແບບຕົບມືໃຫ້ເລີຍເນາະ ແບບວ່າສຸດຍອດອີ່ຫຼີເນາະ ພະລັງຄວາມສາມັກຄີຂອງຄົນໄທ ຄວາມເປັນອັນໜຶ່ງອັນດຽວກັນ ຕ້ອງຍົກໃຫ້ປະເທດໄທເນາະ. ກັບພາບບັນຍາກາດສົ່ງທ້າຍປີເກົ່າຕ້ອນຮັບປີໃໝ່ທີ່ຈະແສນຈະອົບອຸ່ນເລີຍເນາະພີ່ນ້ອງເອີຍ. ໂອເຄເນາະ ສຳລັບຄລິບວິດີໂອນີ້ ບ່າວຈິດກໍຈະມີປະມານນີ້ເນາະ. ກະຈັ່ງໃດກໍຝາກເປັນກຳລັງໃຈໃຫ້ບ່າວຈິດແດ່ເດີເນາະ ຝາກກົດໄລ ກົດແຊ ກົດຕິດຕາມ ແລະ ທີ່ສຳຄັນກໍຝາກເບິ່ງໂຄສະນາໃຫ້ບ່າວຈິດແດ່ເດີ ເພື່ອຈະໄດ້ມີກຳລັງໃຈໃນການຖ່າຍທຳຄລິບຕໍ່ໆໄປເນາະ. ໂອເຄ ສຳລັບຄລິບນີ້ ບ່າວຈິດກໍຊິໄດ້ຂໍຕົວເອີ່ຍຄຳວ່າສະບາຍດີ ຂໍຕົວລາໄປກ່ອນເດີ ບາຍບາຍ.